ཨ་ལ་ཇུ་ལེ། བཀྲ་ཤིས་བདེ་ལེགས། དེ་ནས་སེམས་བསྐྱེད་ཤེས་ཡོན་རིག་གཞུང་ཚོགས་པའི་ཕྱོགས་ནས་ང་དང་གྲ་སྒྲིག་ཞུས་ཏེ། དེ་ནས་ཌོག་ཊར་བློ་བཟང་ཚེ་དབང་མཆོག་ལ་ང་དང་ཞུ་བ་ཕུལ་ཏེ། དེ་ནས་མི་མང་སྐྱ་སེར་ལྷན་རྒྱས་ལ་ང་དང་སྤྱོད་འཇུག་ལེའུ་བརྒྱད་པའི་གྲོལ་ཟབ་མོ་དང་དེ་ནས་ང་དང་ནང་སེམས་སི་ཡོན་ཏན་ནི་ཐོག་ང་དང་ངོ་སྤྲོད། དེ་ནས་ང་དང་དྲི་བ་དྲིས་ལན་ནི་སྒྲིག་རིམ། དེ་ནས་ལྕོག་ལམ་ས་དྷརྨ་སེན་ཊར་ལ་ང་དང་དེ་རིང་དང་ཉི་མ་12་ང་དང་སྐྱོད་དེ་ནོག་ཧ་ལེ། དེ་ནས་ཐོ་རེ་ང་དང་ཉི་མ་13་པ་དེ་ནས་ཡང་ང་དང་སྒྲིག་རིམ་ཡིན། དེ་ནས་ཉི་མ་ཐ་མ་ལཱསྚ་ཌེ་ང་དང་སྐྱོད་དེ་ནོག་ཧ་ལེ། སྐྱོད་པ་དེ་ནས་སེམས་བསྐྱེད་ཤེས་ཡོན་རིག་གཞུང་ཚོགས་པའི་ཕྱོགས་ནས་ཨ་ནི་མི་མང་ལྷན་རྒྱས་ཚང་མ་ལ་ལག་གཉིས་བཅིངས་སེ་སྐུལ་མ་ཞུ་ཅེས་ལ། དེ་ནས་ཐོ་རེ་ང་དང་ཉི་མ་ཐ་མའི་ཞག་ག་དེ་ནས་ང་དང་ཉི་མ་12་སི་རིང་ང་ཕེབས་མཁན་ལྷན་རྒྱས་གཙོས་པའི་དེ་ནས་མི་མང་མང་པོ་ཞིག་སྐྱོད་ཅེས་ལ་ང་ཞིག་དམིགས་བསལ་ལི་སྐུལ་མ་ཞུ་ཡོད། དེ་ནས་ང་དང་ཡི་ཉི་མ་12་སི་རིང་ང་ཡང་ང་དང་ཕྱག་ལས་དང་དེ་བཞིན་བཞག་སྟེ་ཡང་ཉི་མ་གཅིག་གཉིས་མ་གཏོགས་སྐྱོད་མ་ཐུབ་མཁན་ང་དང་དེ་ཟུག་གང་ཡོད་ན། དེ་ནས་ཚང་མ་ཡིན་ནི་ཐོ་རེ་འགལ་མེད་ང་ཞིག་སྐྱོད་ཅེས་ལ་དམིགས་བསལ་ལི་སྐུལ་མ་ཞུ། ཅི་ཞུ་ན་དེ་ནས་ང་དང་དེ་ནས་ཨི་སྒྲིག་རིམ་པོ་ང་དང་ཞུས་ཏེ་ཙམ་ཞིག་ཕན་ཐོགས་འདུག། དེ་ནས་ང་དང་དེའུ་ཐོ་རེ་ང་དང་ད་དྲི་བ་དྲིས་ལན་དེ་ནས་ཌིས་ཀ་ཤན་ཙོགས་ང་དང་ཞུ་ཅེས་སོང་ཧ་ལེ། དེ་ནས་ང་དང་ཨི་ཀ་ནས་ཡང་ཡོང་ཅེས་ཅན་ཡང་ཀ་ཟུང་བ་ཡར་སྐྱེད་ཅོ་དགོས་འདུག། དེ་ནས་ཐོག་མི་མང་སི་ཀ་ནས་ང་དང་བསམ་ཚུལ་དེ་ནས་མི་མང་སི་ཀ་ནས་ང་དང་དྲི་བ་ཞུས་ཏེ་ལན་པོ་ལེན་ཅེས་ཧ་ལེ། དེ་ཅིག་གི་ནི་དམིགས་བསལ་ལི་ཚང་མ་ལ་སྐུལ་མ་ཞུ་གནང་ཡོད། དེ་ནས་ང་དང་དྲ་རྒྱའི་སྒང་ང་དང་ཕེ་སི་བུག་བརྒྱུད་དེ་ནི་ཡུ་ཊུབ་བརྒྱུད་དེ་ཚང་མ་ང་དང་གསན་གཟིགས་སྐྱོད་དེ་ནོག། སྐྱོད་པ་དེ་ནི་ཐོ་རེ་ནི་ཉེ་ཞ་དྲ་རྒྱ་བརྒྱུད་དེ་གཟིགས་མཁན་གུན་ནང་ཕེབས་ཐུབ་ཅེས་ལ་ནི་ང་དང་ཡང་ཡི་ཐག་ཉེ་སྐོར་ལ་ཡོད་ན་ཚང་མ་ལག་གཉིས་བཅིངས་སེ་སྐུལ་མ་ཞུ་ཡོད། དེ་ནས་མཉམ་པོ་ང་དང་ནངས་ལ་ཧ་ལེ་དེ་ནས་ཕྱི་ཟླ་10་པའི་ཚེས་1་ཡང་ན་ང་དང་ཨོག་ཊོ་བར་རི་ཕརསྚ་ལ་དེ་ནས་སྔ་ཐོག་ག་སྐྱོད་ནང་ཕེབས་ཏེ་ག་ནས་ང་དང་དྷརྨ་སེན་ཊར་ལ་ཡང་ང་དང་ཕྱི་ནང་མཁས་པ་དང་སློབ་ཕྲུག་གི་དེ་ནས་ང་དང་བགྲོ་གླེང་ཅིག་ང་དང་སེམས་བསྐྱེད་ཤེས་ཡོན་རིག་གཞུང་ཚོགས་པའི་གྲ་སྒྲིག་ཞུས་སེ་དེ་དང་སྐྱོད་པ་དེ་ནས་དེ་སྐབས་ང་ནི་མི་མང་ལྷན་རྒྱས་ཚང་མ་སྐྱོད་ཅེས་ལ་ང་ཞིག་དམིགས་བསལ་ལི་ལག་གཉིས་བཅིངས་སེ་སྐུལ་མ་ཞུ་ཡོད། དེ་ནས་ང་དང་ཚང་མ་མཁྱེན་མཁྱེན་པ་ཡིན་ནོག། དེ་ནས་མདང་དེ་རིང་ནི་དུས་རབས་21་པའི་ནང་ང་དང་ཕྱི་དངོས་པོའི་ཡར་རྒྱས་གཅིག་པོ་མིན་པ་དེ་ནས་ནང་སེམས་སི་ཡར་རྒྱས་པའང་མ་ཁག་ཅན། དེ་ནས་ང་དང་ལ་དྭགས་སི་ནང་ཨི་ཙམ་དེ་ནས་ནང་སེམས་སི་ཡོན་ཏན་གོན་མ་ནི་གནས་གོན་མ་ནི་ང་དང་རིག་གཞུང་ཀལ་ཅར་ཅིག་གི་ཚུལ་ལ་ང་དང་དམིགས་བསལ་ཡོད་དེ་ནོག། སྐྱོད་པ་ཡོད་དེ་ནས་ང་དང་མ་ཉམས་ཞུ་བ་ཐར་མུ་ནང་ང་དང་ཡོད་ནི་མི་རབས་སོ་མ་གུན་ལ་ཧ་གོ་ཐུབ་ཅེས་དེ་ནས་ང་དང་ཚང་མ་དེ་ནས་ཙོགས་སི་ཡོན་ཏན་ནི་ཡར་སྐྱེད་ཁྱོང་ཅེས་ལ་ང་དང་དམིགས་བསལ་ལི་ང་དང་འགན་ཁུར་ཞིག་ང་དང་ཅོ་དགོས་ཤེས་མ་ཁག་ཅན་སྐྱོད། སྐྱོད་པ་དེ་ནས་སེམས་བསྐྱེད་ཤེས་ཡོན་རིག་གཞུང་ཚོགས་པའི་དེ་ནས་དམིགས་བསལ་ལི་དེ་ཡོད་ཐོག་ང་དང་ལ་སྐྱོད་ནང་ཡོད་དེ་ནོག། སྐྱོད་པ་དེ་ནས་ད་ལ་ནི་ང་དང་ཡི་བགྲོ་གླེང་ཆེན་མོའི་ནང་ཚང་མ་ཕེབས་ཏེ་དེ་ནས་ང་དང་དྲི་བ་དྲིས་ལན་ནི་ང་དང་སྒྲིག་རིམ་མ་ཡོད་དེ་ནོག། སྐྱོད་པ་དེ་ནས་ཚང་མ་སྐྱོད་དེ་དྲི་བ་ཁ་སང་སློབ་ཕྲུག་གུན་ལ་མཛད་ཅེས་ལ་ང་ཞིག་དམིགས་བསལ་ལི་སྐུལ་མ་ཞུ་ཡོད། དེ་ནས་ཚང་མ་ལ་ལག་གཉིས་བཅིངས་སེ་ཡང་ཡང་སྐུལ་མ་གུན་ཞུ་ཅེས་ཡིན། དེ་ནས་ཨི་ཞུ་ལོན་གུན་ཚང་མ་འཕྲོད་བཅུག་ཅེས་ལ་ཡང་ཡང་ཞུ་ཞུ་ཡིན། དེ་ནས་ཚང་མ་ལ་ཐུགས་རྗེ་ཆེ་ཇུ་ལེ།